ᱢᱚᱦᱤᱲᱟ ᱥᱤᱥᱩ ᱵᱤᱠᱟᱥ ᱢᱚᱱᱛᱨᱤ ᱵᱟᱥᱚᱱᱛᱤ ᱦᱮᱢᱵᱨᱚᱢᱟᱜ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞᱤ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱞᱚᱠ ᱨᱮ 27ᱴᱤ ᱚᱝᱜᱚᱱᱵᱟᱲᱤ ᱠᱮᱱᱫᱨᱚ ᱪᱟᱹᱞᱩ ᱟᱠᱟᱱᱟ ᱫᱟᱨᱮ ᱵᱩᱴᱟᱹ ᱵᱟᱝᱢᱟ ᱨᱟᱺᱰᱤ ᱵᱩᱰᱷᱤᱭᱟᱜ ᱚᱲᱟᱜ ᱠᱚᱨᱮ᱾ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮᱱᱟᱜ ᱠᱚᱨᱚᱧᱡᱤᱭᱟ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞᱤ ᱡᱟᱦᱟᱸᱭ ᱵᱤᱫᱷᱟᱭᱤᱠᱟ ᱢᱮᱱᱟᱭᱟ, ᱵᱟᱝᱢᱟ MLA ᱢᱮᱱᱟᱭᱟ ᱵᱟᱥᱚᱱᱛᱤ ᱦᱮᱢᱵᱨᱚᱢ, ᱱᱤᱛ ᱩᱱᱤ ᱫᱚ ᱳᱰᱤᱥᱟ ᱥᱚᱨᱠᱟᱨᱤᱡ ᱢᱚᱦᱤᱲᱟ ᱥᱤᱥᱩ ᱵᱤᱠᱟᱥ ᱟᱨ ᱢᱤᱥᱚᱱ ᱥᱚᱠᱛᱤ ᱢᱚᱱᱛᱨᱤ ᱢᱮᱱᱟᱭᱟ᱾ ᱟᱨ ᱟᱡᱟᱜ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞᱤ ᱨᱮᱜᱮ ᱥᱮᱱᱚᱜ ᱠᱟᱱᱟ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱞᱚᱠ ᱫᱚ᱾ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱞᱚᱠ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱚᱝᱜᱚᱱᱵᱟᱲᱤ ᱢᱮᱱᱟᱜᱼᱟ, ᱚᱱᱟ ᱫᱚ 224ᱴᱤ᱾ ᱴᱳᱴᱟᱞ 224ᱴᱤ ᱚᱝᱜᱚᱱᱵᱟᱲᱤ ᱠᱮᱱᱫᱨᱚ ᱠᱷᱚᱱ 27 ᱜᱚᱴᱟᱝ, ᱵᱟᱝᱢᱟ 27 ᱜᱚᱴᱟᱝ ᱚᱝᱜᱚᱱᱵᱟᱲᱤ ᱠᱮᱱᱫᱨᱚ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱫᱟᱨᱮ ᱵᱩᱴᱟᱹ ᱵᱟᱝᱢᱟ ᱚᱠᱚᱭ ᱨᱟᱺᱰᱤ ᱵᱟᱹᱲᱤ ᱚᱲᱟᱜ ᱵᱟᱝᱠᱷᱟᱱ ᱚᱱᱠᱟ ᱮᱴᱟᱜ ᱦᱚᱲ ᱚᱲᱟᱜ ᱠᱚᱨᱮ ᱪᱟᱹᱞᱩᱜ ᱠᱟᱱᱟ᱾ ᱚᱱᱠᱟ ᱧᱮᱞ ᱧᱟᱢ ᱟᱠᱟᱱᱟ ᱡᱮ 2018 ᱢᱚᱥᱤᱦᱟ ᱨᱮ ᱡᱟᱦᱟᱸ ᱢᱤᱫ ᱚᱝᱜᱚᱱᱵᱟᱲᱤ ᱪᱟᱹᱞᱩᱜ ᱠᱟᱱ ᱛᱟᱦᱮᱸᱫ, ᱮᱛᱚᱦᱚᱵ ᱟᱠᱟᱱᱟ 2018 ᱢᱚᱥᱤᱦᱟ ᱨᱮ, ᱱᱤᱛ ᱫᱷᱟᱹᱨᱤᱡ ᱛᱮ 5 ᱥᱮᱨᱢᱟ ᱦᱩᱭᱱᱟ, ᱡᱟᱦᱟᱸ ᱫᱚ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱞᱚᱠ ᱨᱮᱭᱟᱜ ᱵᱷᱚᱨᱟᱱᱰᱤᱭᱟ ᱯᱚᱧᱪᱟᱭᱮᱛ, ᱵᱷᱚᱨᱟᱱᱰᱤᱭᱟ ᱯᱚᱧᱪᱟᱭᱮᱛ ᱠᱷᱚᱱ ᱥᱩᱨ ᱡᱷᱟᱲᱵᱮᱲᱟ, ᱡᱷᱟᱲᱵᱮᱲᱟ ᱚᱝᱜᱚᱱᱵᱟᱲᱤ ᱥᱮᱱᱴᱚᱨ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱦᱚᱸ ᱢᱤᱫ ᱨᱟᱺᱰᱤ ᱵᱩᱰᱷᱤᱭᱟᱜ ᱚᱲᱟᱜ ᱨᱮ ᱪᱟᱹᱞᱩᱜ ᱠᱟᱱᱟ᱾ ᱚᱱᱟ ᱤᱫᱤ ᱠᱟᱛᱮ ᱵᱤᱫᱷᱟᱭᱤᱠᱟ ᱵᱟᱝᱢᱟ ᱢᱚᱱᱛᱨᱤ ᱟᱭᱢᱟ ᱫᱷᱟᱣ ᱠᱚ ᱢᱮᱱ ᱟᱠᱟᱫᱮᱭᱟ, ᱥᱮ ᱵᱞᱚᱠ ᱨᱤᱱᱤᱡ BDO ᱦᱚᱸ ᱟᱭᱢᱟ ᱫᱷᱟᱣ ᱪᱤᱴᱷᱤ ᱦᱚᱸᱠᱚ ᱮᱢ ᱟᱠᱟᱫᱮᱭᱟ, ᱪᱮ ᱫᱚᱨᱠᱷᱟᱥᱛᱚ ᱠᱚ ᱮᱢ ᱟᱠᱟᱫᱮᱭᱟ, ᱮᱱᱛᱮ ᱨᱮᱦᱚᱸ ᱚᱱᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱱᱤᱛ ᱫᱷᱟᱹᱨᱤᱡ ᱦᱚᱸ ᱵᱟᱝ ᱦᱩᱭ ᱟᱠᱟᱱᱟ᱾ ᱡᱮᱛᱮ ᱵᱤᱫᱷᱟᱭᱤᱠᱟ ᱠᱷᱚᱱ ᱢᱚᱱᱛᱨᱤ ᱧᱟᱢ ᱞᱮᱜᱼᱟ, ᱢᱚᱱᱛᱨᱤ ᱧᱟᱢ ᱠᱟᱛᱮ ᱯᱳᱭᱞᱳ ᱡᱮᱛᱮ ᱵᱮᱲᱟ ᱟᱡᱟᱜ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞᱤ ᱦᱮᱡ ᱞᱮᱱᱟ, ᱩᱱ ᱵᱮᱲᱟ ᱰᱚᱜᱚᱨᱤᱭᱟᱹ ᱠᱚ ᱵᱟᱝᱟ ᱥᱟᱢᱵᱟᱫᱤᱠ ᱠᱚᱣᱟᱜ ᱠᱩᱠᱞᱤ ᱨᱮᱱᱟᱜ ᱞᱟᱹᱱᱟᱹᱭ ᱨᱮ ᱞᱟᱹᱭ ᱞᱮᱜᱼᱟ ᱡᱮ ᱤᱧ ᱠᱩᱨᱩᱢᱩᱴᱩᱭᱟᱹᱧ, ᱤᱧᱟᱹᱜ ᱮᱨᱤᱭᱟ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱚᱝᱜᱚᱱᱵᱟᱲᱤ ᱠᱚ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱚᱝᱜᱚᱱᱵᱟᱲᱤ ᱚᱲᱟᱜ ᱵᱟᱹᱱᱩᱜᱼᱟ, ᱚᱱᱟ ᱠᱚ ᱟᱹᱰᱤ ᱠᱩᱨᱩᱢᱩᱴᱩᱧ ᱯᱩᱨᱟᱹᱣᱟ ᱢᱮᱱᱛᱮ᱾ ᱢᱮᱱᱠᱷᱟᱱ ᱱᱤᱛ ᱫᱷᱟᱹᱨᱤᱡ ᱛᱮ 2 ᱥᱮᱨᱢᱟ ᱠᱷᱚᱱ ᱡᱟᱹᱥᱛᱤ ᱦᱩᱭᱱᱟ, ᱚᱱᱟ ᱠᱚ ᱵᱟᱝ ᱮ ᱥᱚᱢᱟᱫᱷᱟᱱ ᱟᱠᱟᱫᱼᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱜᱮ ᱡᱷᱚᱞᱚᱠ ᱵᱚ ᱧᱮᱞ ᱞᱮᱜᱮ᱾ ମୁଖ୍ୟମନ୍ତ୍ରୀ ᱛᱟᱹᱠᱤᱱ ଯେତିକି ବି ଅଙ୍ଗନବାଡ଼ି ᱠᱚ ᱢᱮᱱᱟᱜ ᱠᱚ, ᱯᱨᱚᱛᱮᱠ ᱵᱞᱚᱠ ᱨᱮ ᱚᱝᱜᱚᱱᱵᱟᱲᱤ ᱠᱚ ᱡᱚ ᱢᱮᱱᱟᱜ ᱪᱤᱠᱟᱹ ᱤᱞᱮᱠᱴᱨᱤᱯᱷᱤᱠᱮᱥᱚᱱ ᱤᱱᱟᱹ ᱞᱟᱹᱜᱤᱫ ᱯᱨᱚᱯᱳᱡᱟᱞ ᱚᱢᱵᱟᱲᱥᱤ ᱛᱮ ᱚᱞᱨᱮᱰᱤ ᱮᱢ ᱥᱤᱠᱟ ᱠᱟᱱᱟ᱾ ᱛᱟᱯᱚᱨᱮ ᱚᱠᱚᱱ ᱚᱠᱚᱱ ᱡᱟᱭᱜᱟ ᱨᱮ ᱵᱟᱹᱱᱩᱜᱼᱟ, ᱤᱱᱟᱹ ᱨᱮᱭᱟᱜ ᱯᱨᱚᱯᱳᱡᱟᱞ ᱥᱮᱱᱟ ᱠᱟᱱᱟ᱾ ᱠᱤᱪᱷᱩ ᱫᱤᱱ ᱯᱚᱨᱮ ᱦᱩᱭᱛᱚ ᱤᱱᱟᱹ ᱮᱯᱨᱩᱵᱷᱟᱞ ᱡᱟᱱᱛᱮ ᱦᱤᱡᱩᱜᱼᱮ, ᱮᱯᱨᱩᱵᱷᱟᱞ ᱯᱚᱨᱮ ᱱᱤᱦᱟᱹᱛᱤ ᱵᱷᱟᱵᱨᱮ ᱯᱟᱨᱴᱤ ᱫᱚ ᱵᱟᱱ ᱜᱮᱭᱟ᱾ ହେଉଛି ମହେନ୍ଦ୍ର ଟୁଡୁ। ଆଚ୍ଛା, କ'ଣ କହିବେ, ଆପଣଙ୍କର ଗାଁ ଏଠି ଗୋଟେ ଭଙ୍ଗା ଚାଳିଆରେ ଅଙ୍ଗନବାଡ଼ି ଚାଲିଛି, କ'ଣ କହିବେ ଏ ବାବଦରେ? କାହାକୁ ଆଗରୁ ଗାଁ ଲୋକ ଜଣେଇଥିଲେ? ଆଜ୍ଞା। ଆମେ ବହୁତ ବାର ବିଡ଼ିଓଙ୍କୁ ଲିଖିତ ଆକାର ବି ଆମେ ଦେଇଛୁ। ଆମ ଗାଁ ଭିତରେ ଷ୍ଟାର୍ଟ ହେଇଛି 2018ରୁ, ତ ସାକ୍ସନ୍ ହେଇ ସେ ଘରଟା ଆସିଥିଲା, ସେ ବର୍ତ୍ତମାନ ସୁଦ୍ଧା ବି ହେଇପାରିଲା ନାହିଁ। ତ ଆମେ ଶୁଣିବା ପାଇଁ ପାଉଛୁ ବର୍ତ୍ତମାନ ଆଉ ଗୋଟେ ସାକ୍ସନ୍ ହେଇକି ଆସିଛି। ତ ବର୍ତ୍ତମାନ ଯେହେତୁ ଆମର ଜଣେ ବିଧବା ସ୍ତ୍ରୀଙ୍କ ଘରେ ଆମେ ଅଙ୍ଗନବାଡ଼ିଟା ଚଲେଇଛୁ, ଗାଁ ଲୋକ ବି ଲିଖିତ ଆକାରରେ ବି ଦେଇଛନ୍ତି, ଆଉ ୱାର୍କର ମାନେ ବି ଦେଇଛନ୍ତି। ତ ଦେଲେ ସୁଦ୍ଧା ଆମର ଫଳ ଆମେ ପାଇପାରୁନୁ। ବହୁତ କଷ୍ଟରେ ବର୍ତ୍ତମାନ ସୁଦ୍ଧା ବି ଚାଲିଛି। ବର୍ତ୍ତମାନ ଆପଣମାନେ ବି ଦେଖୁଛନ୍ତି। ଆମର ତ ବିଧାୟିକା ଯିଏ ଆମର, ସିଏ ମନ୍ତ୍ରୀ ଅଛନ୍ତି, ଶିଶୁ ବିକାଶ ମନ୍ତ୍ରୀ ଅଛନ୍ତି, କ'ଣ କହିବେ ଏ ବାବଦରେ? ତାଙ୍କୁ କେବେ ଜଣେଇଥିଲେ ସିଏ? ତାଙ୍କୁ ବି ଆମେ ଜଣେଇଛୁ ବହୁତ, ମାନେ ପାଞ୍ଚ-ଛଅ ଥର କେତେ ଆମେ ରିକ୍ୱେଷ୍ଟ ତାଙ୍କୁ କରିଛୁ, ତଥାପି ବର୍ତ୍ତମାନ ସୁଦ୍ଧା ଆମେ ପଦକ୍ଷେପ ଆମ ପାଇଁ ନେଇନାହାନ୍ତି। କ'ଣ ସରକାରକୁ ଜଣେଇବେ? ସରକାରକୁ କହିବା ପାଇଁ ଆମେ ଚାହୁଁଛୁ, ତୁରନ୍ତ ଆମ ଅଙ୍ଗନବାଡ଼ି ଘରଟା ହେବା ଦରକାର। ଯେପରିକି କୁନି କୁନି ଛୁଆମାନେ ଆସୁଛନ୍ତି, ସେମାନେ ସୁରକ୍ଷିତରେ କେମିତି ରହିବେ, ସେ ବାବଦରେ ଆମେ ସରକାରକୁ ଅନୁରୋଧ କରୁଛୁ। ମୋ ନାଁ ସିନି ଟୁଡୁ। ଏଟା ଝାରବଡ଼ା ଅଙ୍ଗନବାଡ଼ି, ଆଗରୁ ଥିଲା ମିନି ଅଙ୍ଗନବାଡ଼ି, ଏବେ ନୂଆ ମାନେ ଅଙ୍ଗନବାଡ଼ି ହେଇଛି। ଆଚ୍ଛା, ଆମେ ଦେଖୁଛୁ ଭଙ୍ଗା ଚାଳିଆ ଉପରେ ଚାଲିଛି। ଏଟା କେତେ ବର୍ଷ ହେଲାଣି, କେତେ ଛୁଆ ଅଛନ୍ତି, ଆଉ ୟାର ଘର ଆଜି ପର୍ଯ୍ୟନ୍ତ ହେଇନି, କ'ଣ କହିବେ? କ'ଣ କହିବେ? 2018ରୁ ମୋର ଜଏନିଂ। 2018ରୁ କାଉଣ୍ଟ କଲା ବେଳକୁ ଆଜି 2023କୁ ଆମର 5 ବର୍ଷ ହେଇଯାଉଛି। ତାପରେ ହଉଛି ଆମର 18-19ରେ ଘର ସାଙ୍କସନ୍ ହେଇଥିଲା, କୌଣସି କାରଣବଶତଃ ସେଇଟା ଡ୍ର ହେଇଗଲା, ଏପର୍ଯ୍ୟନ୍ତ ହେଇପାଇଲାନି। ତ ଏମିତି କାମ ଚଳେଇବା ପାଇଁ ପଡୁଛି। ସରପଞ୍ଚ କହୁଥିଲେ ଏଥର ନୂଆ ପୁଣି ସାଙ୍କସନ୍ ହେଇଛି, ଆମ ପାଖକୁ ଲିଷ୍ଟ ଆସିନି ଏପର୍ଯ୍ୟନ୍ତ। ଖାଲି ଏଇ ଭଙ୍ଗା ଚାଳିଆରେ ଏଠି ବର୍ଷା ଦିନରେ କେମିତି କ'ଣ ଚାଲେ? ସାର୍, ବର୍ଷା ଦିନ ପାଇଁ ବେଶୀ ଅସୁବିଧା ରହୁଛି ଆମର, କାହିଁକି ନା ଏଇଟା ଉପରୁ ବି ପାଣି ପଡୁଛି, ପୁଣି ତଳକୁ ବି ପାଣି ଝରଣା ହେଇକି ବାହାରୁଛି। ତ ତ ବସିବା ପାଇଁ ଅସୁବିଧା ହଉଛି। ଦିନେ ଦିନେ ଆମେ ରୋଷେଇ କରିକି ମା ମାନଙ୍କୁ ଡାକିକି ଛୁଆମାନଙ୍କୁ ଖାଦ୍ୟ ବି ଦେଇ ପଠାଉଛୁ, ଘରେ ଖାଆନ୍ତୁ ବୋଲି ଛୁଆ। ଏଇଠି ତ ବସିବାର ବ୍ୟବସ୍ଥା ବି ନାହିଁ, ମାନେ ବସି ବି ହେଇପାରିବନି। ତାପରେ ଉପର ଅଫିସର ସିଡିପିଓଙ୍କୁ ଜଣେଇଛନ୍ତି? ଆଜ୍ଞା, ଜଣା ହେଇଥିଲା ଆଗରୁ। ଯେତେବେଳେ ଥରେ ଏଇଭଳିଆ ମାନେ ଆମର କନକ ନ୍ୟୁଜ୍ ଆସିଥିଲେ, ତାପରେ ଆମର ଆଦିମ ନ୍ୟୁଜ୍ ବି ଆସିଥିଲେ। ସେତେବେଳୁ ସିଡିପିଓଙ୍କୁ ଜଣେଇଲା ପରେ ସେ ଆସିଥିଲେ, ଇନକ୍ୱାରି ବି ଆସିଥିଲେ, ସ୍କୁଲରେ କରିବା ପାଇଁ ବି ପରମିସନ ଦେଇଥିଲେ ମତେ। ତ ସେଇଠି ବି ତାଙ୍କର ଛୁଆ ସଂଖ୍ୟା 50ରୁ ଉପରକୁ ହେଲାଣି, ତାଙ୍କର ଦୁଇଟା ମାତ୍ର ରୁମ୍। ତ ଦିଦି କହିଲେ ଏଇଠି ସମ୍ଭବ ହେଇପାରିବନି, କାହିଁକି ନା ତମର ଛୋଟ ଛୁଆ, ତମର ବି ବେଶୀ ଅଛନ୍ତି। ଆମର ବି ସେତେବେଳେ ପାଖାପାଖି 30ଟା ଛୁଆ ଥିଲେ, ଏବେ 26ଟା ଛୁଆ ଅଛନ୍ତି। ଆଉ ସେଇ ପାଖାପାଖି ସବୁବେଳେ ରହୁଛନ୍ତି ନା, ଏତେ ଛୁଆ ଛୋଟ ବଡ ମିଶିଲା ବେଳକୁ ତାଙ୍କର ପୁଣି ମୁଁ ସେତେବେଳେ ଏକଲା ଥିଲି, ରୋଷେଇଆ ନଥିଲା, ତ ଏକଲା ସମ୍ଭାଳିବା ପାଇଁ ବି ମୁସ୍କିଲ ହେଇଯିବ, ତ ସେ ମନା ବି କରୁଥିଲେ। ତ ଏଇଠି ପୁଣି ଚାଲିଛି ଆଉ।